လူတော်လူကောင်းဆိုတာရှိဖို့အမြဲတမ်းအရေးကြီးတယ်။ရရွာမှာလည်းလူတော်လူကောင်းရှိဖို့လိုတယ်။မြို့နယ်တွေမှာလည်းပဲလူတော်လူကောင်းရှိဖို့လိုတယ်။ခရိုင်မှာလည်းလူတော်လူကောင်းတွေရှိဖို့လိုတယ်။တိုင်းဒေသကြီးတွေမှာလည်းလူတော်လူကောင်းတွေရှိဖို့လိုတယ်။ နိုင်ငံတော်မှာလည်းပဲလူတော်လူကောင်းတွေရှိဖို့လိုတယ်။နောက်ဆုံးဂုံကုံပြောရရင်လူသားတွေနေထိုင်ရာကဘာကြီးတစ်ခုလုံးမှာလူတော်လူကောင်းဆိုတာရှိမှဖြစ်တယ်။အင်တာမအရေးကြီးတယ်ပေါ့။လူတော်လူကောင်းဟာပေါ်များသလားရှားပါးသလားလို့ဆိုရင်မပေါ်များဘူး။အင်တာမရှားပါးတယ်။သို့တော်လူတော်လူကောင်းရဲ့ စံချိန်စံညွန်အရေးချင်းတွေတတ်မှတ်ချက်ဟာကြွားချခြင်းကြွားချလိုက်မယ်ဒီကနေ့လူတော်လူကောင်းရဲ့စံချိန်စံညွန်တတ်မှတ်ချက်အရေးချင်းတွေကိုဘုရားမြတ်စွာဟောကြားတော်မူခဲ့တဲ့တုတ်တန်တစ်ခုအခြေပြုပြီးတော့ဘုန်းကြီးတို့တွေမှတ်သားကြရမှာဖြစ်တယ်အဲ့ဒီတုတ်တန်မှာပါတဲ့စံချိန်စံညွန်အတိုင်း ကျင်းဆောင်အားထုတ်နိုင်မှသာလင်အဆင့်အမြင့်ဆုံးလူတော်လူကောင်းလို့ဒီလိုပြောရမှာပါအဲ့တော့မြန်မာလူမျိုးတွေရဲ့စကားနဲ့လူတော်လူကောင်းလို့သတ်မှတ်တဲ့အခါမှာလူတော်ဆိုတာနဲ့လူကောင်းဆိုတာခွဲပြောတဲ့အခါမှာလူတော်ဆိုတာအရေးချင်းတော်တာ ပညာရှိတာကိုဒီလိုဆိုကြလူကောင်းဆိုတာအများအပေါ်မှာကောင်းတယ်စိတ်နေသဘောထားကောင်းတယ်ဆိုတဲ့အနေအထားအဖြစ်ပြောကြပေမဲ့လို့တော်တယ်ကောင်းတယ်ဆိုတဲ့ဒီအရာနှစ်ခုဟာတကယ်တော့လေခွဲခြားလို့မရဘူးဒါကြောင့်မို့လို့မြန်မာစာပေမှာအများရန်တွဲပြီးတော့သုံးနေရှိတယ်လူတော်လူကောင်းလို့လူတော်လူကောင်းဖြစ်ဖို့အမြဲတမ်းအရေးကြီးပါ နေရာတိုင်းမှာလူတော်လူကောင်းဆိုတာရှိတာမဟုတ်ဘူး။ဥဒ္ဓမ္မအရေးကြီးတယ်။ဘုရားမြတ်စွာဟောကြားတဲ့တုတ်တန်အရာဒီစံချိန်စံညွန်းနဲ့ကိုက်ညီတဲ့လူတော်လူကောင်းဆိုတာပို့ပြီးတော့ရှားပါးသွားနိုင်တယ်ပေါ့။မြတ်စွာဘုရားကလူတော်လူကောင်းဆိုတဲ့မြန်မာစကားနဲ့ကိုက်ညီတဲ့စကားလုံးကိုမှတ်သားကြမယ်ဆိုလို့ရှိရင်တော့လူတော်လူကောင်းဆိုတာတပ္ပုရိတပဲ။တပ္ပုရိတဆိုတာ သဗ္ဗေဇံဃနေမှာအဓိပ္ပာယ်ဖွင့်တဲ့အခါမှာတုံတရောပုရိသောသဗ္ဗုရိသောပုရိသဆိုတဲ့အဓိပ္ပာယ်ကတခါတရံယောက်ျားတွေကိုရည်ညွှန်းတာဖြစ်ပေမဲ့လို့တခါတရံကျတော့ပုရိသပုဂ္ဂလလို့သုံးတဲ့အခါမျိုးမှာတော့တရောအားလုံးကိုတက်ရှိတတ္တဝါတွေအားလုံးကိုရည်ညွှန်းတာလည်းဖြစ်တယ်။ဒါကြောင့်မို့ ဒီပုရိသဆိုတဲ့စကားလုံးဟာအိန္ဒိယဖီလိုဆိုဖီအရဆိုလို့ရှိရင်တော့ဒါကယောက်ျားသားတွေကိုရည်ညွှန်းတာမဟုတ်ဘူးလူသားတွေအားလုံးကိုကိုးစားပြုတဲ့စကားလုံးလို့ဒီလိုပြောလို့လည်းရတယ်ပရဏာနိယအဖြစ်ပြောမယ်ဆိုရင်တော့အမျိုးသားတွေကိုရည်ညွှန်းတယ်လို့ဆိုနိုင်ပေမဲ့လို့အားလုံးချုပ်မိငုံမိသွားအောင်ပြောမယ်ဆိုရင်တရောအားလုံးလူသားအားလုံးကိုရည်ညွှန်းတဲ့စကားလို့ဒီလိုဆိုလို့ရတယ် တုံးတရောပုရိသောတပ္ပုရိသောကောင်းတဲ့လူဆိုတာဘာကြောင့်ကောင်းတာလဲဘယ်လိုအတိုင်းတာအထိကောင်းတာလဲဆိုတာဘုန်းကြီးတို့တွေစံချိန်စံညွန်းနေအည်သွေးတွေကိုမှတ်သားကြရမှာဖြစ်တယ်ကောင်းတယ်ဆိုတဲ့နေရာမှာဘယ်အတိုင်းတာအထိကောင်းတာလဲဘာကြောင့်ကောင်းတယ်လို့ပြောရသလဲလို့အဲဒီကောင်းမှုကောင်းနေကြတော့ တုံးတဲ့တူတူညီမှုမရှိကြဘူး။မြတ်စွာဘုရားကဒီတုတ်တန်ကိုစကလုံးတစ်ခုနဲ့စကလုံးစချီပြီးတော့ဟောတဲ့အခါမှာဘယ်လိုဟောတော့ဆိုတော့တပ္ပုရိသောဘိက္ခွေကုလေသာယမာနောကုလဆိုတာလူမျိုးတစ်မျိုးလို့လဲဆိုလို့ရတယ်မိသားစုတစ်စုလို့လဲဆိုလို့ရတယ်။သို့မဟုတ်
ญาติมานักงานทุกนักงานตาฤอาลงดีโลนักงานตนักงานมาชื่อเดลุမျိုးอาลงကိုยืนยันไปတော့ตับปุริตอไปคุยกุลิสายะมาเนาะลูกาเตี่ยวนี่เนี่ยโลกมามวยพลาละเดลูรอลูกองเตี่ยวมวยพลาลาบีဆိုလို့ရှင်သူဟာအများကောင်းကျိုးအတွက်ဆောင်ရွက်နိုင်တဲ့ပုဂ္ဂိုလ်ဖြစ်လာ အများကောင်းကျိုးအများကိုအကျိုးပြုတဲ့ပုဂ္ဂိုလ်ဖြစ်တယ်ဘဟုနောသနတ္တအဋ္ဌာယအများစုကောင်းကျိုးချမ်းသာတွေရဖို့အတွက်ဒီပုဂ္ဂိုလ်ကမွေးဖွားလာတယ်သူမွေးဖွားလာတာကလူလောကမှာအများအတွက်မွေးဖွားလာတာအများအကျိုးရှိဖို့မြတ်မဘုရားမှာအကျိုးရှိဖို့နောင်ဘုရားမှာအကျိုးရှိဖို့အမတမထူးခြားတဲ့အကျိုးကျေးဇူးတွေရရှိဖို့ လူသားအလုံးအတွက်မွေးဖွားလာတဲ့ပုဂ္ဂိုလ်အများတတော်ရီအလုံးအတွက်မွေးဖွားလာတဲ့ပုဂ္ဂိုလ်လို့မွေးဖွားလာတဲ့အခါမှာအများအတွက်ဖြစ်လာတဲ့ပုဂ္ဂိုလ်အများအတွက်အချိုးပြုတယ်ဒါကြောင့်မို့ဟိတာယဒုက္ခာယဟောတိသူမွေးဖွားလာတဲ့လူမျိုးစုတွေဟာကောင်းကျိုးချမ်းသာတွေရဖို့အခြေအနေကောင်းတွေရရှိသွားတယ် ကိုချမ်းသာခြင်းစိတ်ချမ်းသာခြင်းဆိုတဲ့ချမ်းသာဒုက္ခတွေရရှိသွားတယ်အဲ့တော့ဒီပုဂ္ဂိုလ်တယောက်လူတော်လူကောင်းတယောက်နိုင်ငံတနိုင်ငံမှာမွေးဖွားလိုက်တာနဲ့တပြိုင်နက်ထိုနိုင်ငံရှိနိုင်ငံသူနိုင်ငံသားတွေအားလုံးဟာကောင်းကျိုးချမ်းသာတွေရသွားတယ်သူ့ကိုအကြောင်းပြုပြီးတော့ကောင်းကျိုးချမ်းသာတွေရတယ်ဆိုလို့ရှင်အဲ့ဒီပုဂ္ဂိုလ်မျိုးကိုတပ်ပုရိသလို့မြတ်စွာဘုရားဒီလိုသတ်မှတ်ပြ
Payama puene chema soye. Sachevare me ludare. Pisika boda. Payama puene chema soye. Yes, of payalo. Daga a simian zone ludo lukongo. Pobiara, chit. Eri taburi dalu, ludo lukongo, koyare. A dying daddy aro. A saint alike, Tamatara, Shibi Menu, Tito Damaro, Yasavi Alekin, Kuram Yaga, Alo and Dwe, Kaune Poguma, Duro Lugano, Tilu Damati, Alo Surago, A Banshim Yak, Shipang Quebido, Hojatara, Alo and Dwe, Kaune Lu, Surekam, Noga Yuma Gila Mesolution. So, Bago, Kanging and Nisin Trepolare, Nimini, Loga Yu, Jobure, Loga Yikulong, or Lay on Bede, Midi Lumio, Midi Tadua, Dre, Uza Bede, Mahovu, Loga Yuma Chida, Tadwari, Alone, Dre, Lay on Bede. At our Lay on Bede, Dre, Nimini Polaraha, Tadua, Alone, Drepsit, the Woody Out Drep Mahovu. Toduwe, Logama, me giri, she there. Tatan, then ye is see Sambido, need at me. Tori dama, she did that one alone, dre. Timmy gia, a jubu need. Oh, me gia, let me a dre. Alone, dre. Chipola, upset. Then Mary Vega, she like me solution. A miago, a jubu jara. A mia dre, chipola, a yaha. Emdamat Tamboshi Yalu Pio Adalu. Tashi Tadua Bai Ma Chilai Me Solution Le Amya Kaumbu Drep Chilavi Amya Chanabu Drep Amyahu Chubu Drep Chilavi Solution Da Luro Lugong Taburi Dalu Delutamaja Aradini Yama Senza Yata Kushiri Nemini Yu Jambu Bido Leon Yat Luraiha, Nimini, a Jojezu, Jesus Kayare, Lu. Piolo Yat. Toto de Pega let jump and be a Bioma solution, Belo Bioro. Nebu Milu, Chana be Dokayo de Bogu. Nejang Dokayo de Bogu. Mashiulas or Shira.
ยีเรโกต้องอยู่ปีละลูเรหาธนาโกมาชื่อได้อัญญีเจริเสจ่อจ่าเลยวันนี้ก็ปูหลองหมู่ฤสาหลองหมู่ฤคณะโกเยปูบันหมู่ฤเสมวยชูไล่ได้อาคามาเอี้ยตั้วกัมเยจีก็อโจปิ่ละกบาลอกมาชื่อได้ตะเป็นฤไส้นุซูลุเยตอกจ่าได้อาคามาลูฤซาเสียสบาสายเยสบายาชื่อลุ ทีนั้นนี่ปอมยาลุทีเยริกะนี่อโจปิ่ละโตดอเมเทศินลุยินิเตเรปกุมีชีอุลาลุซอชีดาเอ้อจารอเมยะอเป็ดลานิเมญิยะอเป็ดลาลุซอมะหอกผูดาปกุเยสวะลุเมสวะพะยาป่วนลาเมสวะพะยาฮะตะหูนังวะตะอัฏฐายะอุปิสันติตะถาคะตา พระญาติสุราโลกมาป่วนน่ะตะอุเดียวแท้ก้าวหมู่ป่วนน่ะมะหอกผู้อมยาตัตวะฤอึดป่วนอมยาตัตวะสุราพระญาติหาลูตาพระญาติဖြစ်ไปมั้ยลูฤเยอโจ้ตาဖြစ်ပေါ်စေတာမဟုတ်ဘူးนัตติเยอโจ้ကိုလည်းဖြစ်ပေါ်စေတယ်ပြမာฤเยอโจ้ကိုလည်းဖြစ်ပေါ်စေတယ်ဒီတွေမကဘူးတရဝအားလုံးရဲ့အโจ้ကိုလည်းပဲမြတ်စွာဘုရားပွင့်ခြင်းကိုအကြောင်းပြုပြီးတော့ ဒိဋ္ဌိစံတ္တဝါတွေလည်းမြတ်စွာဘုရားကိုအကြောင်းပြုပြီးတော့ကောင်းကျိုးချမ်းသာတွေရသွားကြတယ်။ဥပမာပဲဖားကလေးတစ်ကောင်ဟာမြတ်စွာဘုရားတရားဟောနေတဲ့အတန်လေးကိုကြာရင်မတော်တဆထိခိုက်ပြီးသေဆုံးသွားတဲ့အခါဒီအတန်ပေါ်မှာအာယုံယူပြီးတော့စိတ်ချနူးနေတဲ့အချိန်လေးသေလို့နတ်ပြေရောက်သွားတယ်။ နတ်ပြေရောက်သွားတဲ့အခါမှာဖားဘွားကလာတာဆိုတာသိလို့ချက်ချင်းမြတ်စွာဘုရားကိုကျေးဇူးတင်လို့လာလျှောက်မြတ်စွာဘုရားတရားနာလိုက်ရတဲ့အခါမှာဖားဘွားတို့ကတော့အဟိတ်တရိစ္ဆာအသိဉာဏ်မရှိတဲ့တရဝမျိုးဖြစ်သည့်အတွက်ကြောင့်အကောင်းဆိုးအကြောင်းကျိုးမသိနိုင်ဘူးနတ်သားဖြစ်သွားတဲ့အခါကျတော့တိဟိတ်ပရိသတ်တွေနေတော့မြတ်စွာဘုရားဟောတဲ့တရား အကောင်းဆိုးအကြောင်းကျိုးခွဲခြားသိနိုင်စွမ်းရှိတယ်။ရှိတော့မြတ်စွာဘုရားတရားနာလိုက်တာနဲ့တပြိုင်နက်အမြင့်မှန်ရခြင်းယုံမတန်တရားခင်းစင်ခြင်းလို့ဆိုတဲ့ဒေဋ္ဌိဝိသေကိစ္စကင်းကွာသွားတဲ့တောတပံဖြစ်သွားတယ်။ဟောတာတရိစ္ဆာန်တွေရဲ့အကျိုးလည်းဖြစ်တယ်လို့ဘယ်လိုပြောလို့ရလဲ။အဲ့တော့မြတ်စွာဘုရားဟာအများတတ္တဝါတွေအတွက် ဖျားပွင့်သည့်အတွက်ကြောင့်မြတ်စွာဘုရားရဲ့တရားတော်ကိုကြားနာကြရလို့မြတ်စွာဘုရားရဲ့အဆုံးအမတိုင်းလိုက်နာကြရလို့တတ္တဝါတွေဟာလမ်းမှန်တွေ့ပြီးတော့ကုသိုလ်နဲ့အကုသိုလ်ခွဲခြားသိကြတယ်။ကုသိုလ်ကိုပြုလုပ်ကြပြီးအကုသိုလ်ကိုရှောင်ရှားသည့်အတွက်ကြောင့်တဆင့်ပြီးတဆင့်တန်တရာထဲမှာချမ်းသာဒုက္ခ ပို့ပို့ရရှိပြီးတော့နောက်ဆုံးနိဗ္ဗာန်ချမ်းသာကိုရရှိပြီးတော့သွားကြတယ်။ချမ်းသာဒုက္ခတစ်ခုကနေချမ်းသာဒုက္ခတစ်ခုကိုရပြီးနောက်ဆုံးတဏှာဝကလွတ်တည်ထီအောင်အကျိုးကျေးဇူးတွေကိုခံစားသွားတယ်။ဒါကဖရာပွင့်လို့ရတာ။သို့တော့မြတ်စွာဘုရားပွင့်တာကိုအကြောင်းပြုပြီးတော့ဒေဝရာကြီးမြေမျိုးသွားရတယ်။ ယသောဗျာနဲ့စံကျင်မဲ့ဖြစ်ပြီးတော့စေစမာနာတို့မြေမျိုးသွားတယ်အဲ့ဒါတွေကြတော့ယသောဗျာကြောင့်လားလို့မေးစရာရှိလားဒါကယသောဗျာကြောင့်မဟုတ်ဘူးဆရာဆရာပုဂ္ဂိုလ်ရဲ့ပြမကျွလွန်တဲ့အကုသိုလ်ကြောင့်ဖြစ်တာခုနကလို မြေကတုဘသူစီစင်းနေတဲ့မြေထဲကိုမဆင်းမခြင်းဆင်းလို့မြေရေထဲမှာရေနစ်ပြီးသေတဲ့ပုံကိုလိုပဲမြေကတုကိုတတ်တာမဟုတ်ဘူးသူ့ရဲ့လောက်ရကြောင့်ဒုက္ခရောက်တာနေမင်းကြီးကလည်းအားလုံးကိုအလင်းအောင်ပေးတယ်မဆင်းမခြင်းနေထိုင်သည့်အတွက်ကြောင့်ဒုက္ခရောက်တာနေမင်းကြီးအပြစ်မဟုတ်ဘူးလို့အဲ့တော့လောကမှာ အကောင်းလို့ဆိုပေမဲ့လို့အဆိုးဖြစ်သွားတာတွေကလည်းပဲထုပ်ပုဂ္ဂိုလ်ရဲ့မိုင်မဲမှုမစင်ခြင်းမှုကြောင့်
ผิดแต่ผิดดิหาเลยพญาป่วนเนี่ยอย่างผิดเด้อลูกพญาป่วนหมู่เนี่ยสัสสะพี่รอหนีล่ะหมู่เปล่าไม่สวยเปล่าลูกยะบาบลุรงซอพญาป่วนลูกพญากูเป็ดมาล่ะโหพญามาป่วนหมู่สวยดูพญากูเป็ดมามาหอบฟูบ่เอ้อตะเกยก็พญาเนี่ยอเป็ดบ่หอบฟูเป็ดมาดูเนี่ยอเป็ดตาเลยผิดแต่บ่เอ้อะล่ะลูกเว้ยเมษอพญาก็รอ อารมณ์ด้วยเพื่อนเฮาเด้อเชื่ออุบาลีบทีมยักษ์ก็เจ้าท่าเรื่องการเรื่องคุยสิเด้อเมื่อสอบยาเย่ตาดนารอจีหาเด้อเชื่อปกุฎีด้วยดอกอภูตันเนี่ยเสียดเพื่อพิจิตรเชื่อปกุฎีด้วยดอกเสียพิจิตรถ้าปกุฎีเนี่ยตัดสายเนี่ยอ๋อ พระยาตาธนาก็เปลี่ยนมาลูกทุกข์ยอกตัวได้ปกุฤษีเลยพระยาตาธนาได้จิตใจจุกอาถุลุฉันน่ะทุกข์ได้ยาตัวได้สิเลยลูกถ้าก็ปกุเนี่ยใส่เนี่ยลูกเว้ยมาตาจายามานาเลจายามาผิดเลยไอ้เมษวพระยาทิกินกรมยักษ์ก็เนาะอารมณ์ด้วยเปิ้นบหุนวดอัฏฐายะอุปิสันติตถาคต โลกามาพระยาเช่นนี้สุราอเมียก้าวอยู่ชั้นน่ะยาบูด้วยป่วนละร่าเลยพระยาก็จ้องอยู่บีร์ดตระวาอาลุงฮะชั้นน่ะดูข้าอเมียอยู่ยาสีบีร์ดตัวจ่าเลยเดี๋ยวสโลราบอกเนาะเอร่าจะมาลุกที่ต้องแต่งมาตับปุริตาสุราเปลือกปูกุมอยู่เปลือกอะไรลุกสุเรฆามาอะคุดีอเมียอัดด้วย ก้าวอยู่ชั้นนั้นกูอภิวาสเอาเงินไหนเนี่ยยศวิญญาณกูยินยอมไปรับเบี้ยรับบ้านลูกถ้าเส้นมีเงินตรงนี้เนี่ยพอบี้อะไรได้ไปเบ้ตัวนั้นตัวใจนั้นเนี่ยตัวเบี้ยไม่สูงเลยเชียวเจ้าเด็กกูก้าวของก้าวสองเนี่ยปกุถูกเจ้าอัดด้วยดูรอดูกองนั่นสมัยอะไรมาอะไรเด็ดทัดเจนไล่เลยเชียวมีด้าสุดที่สุด มีด้าสุดที่สุดเรื่องมาเลยเว้ยลูรอลูกองปลาละเลยเช่นไอ้รีมีด้าสุดก็ชนะละแต่เรามีด้าสุดที่สุดมาลูรอลูกองเดียวปลาละเองไอ้รีลูรอลูกองก็จ้องอยู่บีร์อาลุงก็ชนะทุกข์ยากจัดไอ้ละตัวฮะไอ้ใจจัดจะคู่ยากดูเลยลูรอลูกองรู้ไหมข้อละเจ้าเด็กคู่ชนะทุกข์ยากตัวจัดเลย มิวเนี่ยเด็กคู่มาลูรอลูกองปอลาดีด้วยจ้ะทัวลูรอลูกองอ่ะมิวเนี่ยชนะยีด้วยสาวยีด้วยเลยใครยังชนะยีด้วยสาวยีด้วยเลยใจดีได้ยีชนะยีด้วยสาวยีด้วยเลยแต่ในงานลูกชนะยีด้วยสาวยีด้วยเลยแต่ก็ว่าลูกด้วยชนะยีด้วยสาวยีด้วยเลยลูกอเมียด้วยก้าวอ่อนลูกไหนเด็กปกุมอยู่ที่นี่มาลูรอลูกองลูกสามจูบีด้วยตั้งมัด เอ้อเมียสอบยากะที่สันนิเรมาตะบุรีโตเบกุยกุลีสายมาเนาะลูดามิวหน่วยเรมาไม่พลาดเลยลูรอลูกองเดียวฮะบะฮูโนสนาตาอัฏฐายะอเมียตระวารีเนาะตระวาสุเรเทมัยลูดารีเรมากาวอาลุงด้วยอเมียตระวารี จูบเสร็จทั้งหมดฮิดาสุเรเชนีกาวเนียบุตุขาสุเรกูชนะจริงใช่ชนะจริงเชื่อปุ๊บทีลูเชื่อปุ๊บสิได้แต่ปุ๊กมีว่าแต่แกลูรอลูกาวแต่จำบุอาลุงอันด้วยก้าวสาวยันไหนมาลูรอลูกาวลูกาวลูกาวสุดที่มาอาลุงอันด้วยก้าวเนี่ยปุ๊กแต่จำบุพ่อยืดเดือดเลยลูรอลูกาวเชื่อองเจมเอสุโลเช มีมีกูเลยกูเลี้ยงเจ้ามวยมีอยู่บีร์ก็ได้ด่ากูตายไว้ตัวบ่กูไหนงานด้วยงานหาไหนงานด้วยเชียร์ไอ้รู้ที่เอาฮะไหนงานกูจบอยู่ไหนเนี่ยปกุบเชื่อพูดรู้เลยเมื่อไหนกูจบอยู่เนี่ยปกุบเชื่อพูดรู้เลยยายว่ากูจบอยู่ปุ๊บจบอยู่เนี่ยปกุบเชื่อพูดรู้เลย
มีราสุโจปิゅเดปกุผิดผู้โลเดบ่เอ้อล่ะมาอตัยดาตะคูลงอะลุรอลุกองลุตำหมัดลุยะเดนาวซ้อมมากะบามาชื่อเดลุดาเดอาลุงตัตตวะเดอาลุงด้วยอโจผิดท้องอ๋องลงไหนมีสัจจาวลาด้วยมาชื่อเดตัชิตัตตวะเดอาลุงด้วยกาญโญชันดาผิดอ๋องลงไหนเนสุเดปกุจาร่ออะทั่วแท้ยောက်เดตะแก้กูตับปุรีดา ลูรอลูกองลูตำหมัดลูยาบาเดลูดีซานยะดิโลပြောออกมาဖြစ်အဲ့တော့မြတ်စွာဘုရားကဒီတပ်ပုရိဒတုံးမှာခွဲခြားပြီးဟောထားတာကအေးလူတော်လူကောင်းဖြစ်ဖို့အတွက်အများရဲ့ကောင်းကျိုးဆောင်ရွက်နိုင်ရအများအတွက်ကောင်းသူဖြစ်ရကိုလောကမှာရောက်လာတာအများအတွက်ဖြစ်ရလောကကြီးကကိုယ့်အတွက်မဖြစ်ရဘူးကိုကလောကကြီးအတွက်ဖြစ်ရ နိုင်ငံကကိုယ့်အတွက်မဖြစ်ရဘူးကိုကနိုင်ငံအတွက်ဖြစ်ရဒီလိုဆိုလိုတာပေါ့အားလုံးအတွက်မိမိဖြစ်ရအဲ့တော့မြတ်စွာဘုရားကတစ်ခုစီတစ်ခုစီခွဲခြားပြီးတော့ဟောသွားတဲ့အခါမှာရှင်မျိုးခွဲပြီးတော့ဟောတယ်နံပါတ် 1သူတော်ကောင်းဆိုတာအဲ့မိသားစုတစ်ခုတည်းမှာမွေးဖွားလာလို့ရှိရင်ထိုမိသားစုဟာအသေးဆုံး ဆိုဆိုင်ယတီလေးတစ်ခုပဲပေါ့ဖဲမလီဆိုဆိုင်ယတီပေါ့လူတွေရဲ့မိသားစုဟာအသေးဆုံးအဖွဲ့အစည်းလေးတစ်ခုပဲအဲ့ဒီအဖွဲ့အစည်းလေးမှာအရေးကြီးဆုံးပုဂ္ဂိုလ်ဟာဘယ်သူလဲဆိုရင်အမေနဲ့အဖေပဲဒါကြောင့်မို့မြတ်စွာဘုရားကလူလောကမှာလူဖြစ်လာတဲ့ပုဂ္ဂိုလ်ဟာမာတာပိတုနာအထာယဟိတာယသုခာယဟောတယ်အမေအဖေတွေချမ်းသာဒုက္ခရဖို့အတွက် အမေဖေးတွေကောင်းကျိုးကိုဆောင်ရွက်နိုင်တဲ့ပုဂ္ဂိုလ်ဖြစ်ရမယ်ဒါအနည်းဆုံးအတိုင်းတာတစ်ခုနံပါတ်1လူတော်လူကောင်းဖြစ်ဖို့ရအတွက်ပထမဆုံးနံပါတ်1မိမိမိသားစုထဲမှာအရေးကြီးဆုံးဖြစ်တဲ့မိဘနှစ်ပါးရဲ့ကောင်းကျိုးချမ်းသာကိုဆောင်ရွက်နိုင်တဲ့ပုဂ္ဂိုလ်မှလူတော်လူကောင်းလို့ဒီလိုသတ်မှတ်တယ်ကာဝရိနာနတ်ပြည်မှာနတ်ဖြစ်သွားကြတဲ့နတ်သားနတ်သမီးတွေက တရားမင်းကြီးကိုယ်တိုင်လူဘဝကကျင့်လာခဲ့တဲ့ကျင့်ဝတ်တွေကိုချိန်ပြီးတော့မာတာပိတိပရံစံတုံသူတော်ကောင်းလို့သတ်မှတ်တဲ့စံနေတဲ့မယ်မိဘနှစ်ပါးကိုပြုစုလုပ်ကြွေးတဲ့ပုဂ္ဂိုလ်သူတော်ကောင်းလို့သတ်မှတ်တယ်သူတို့ဘာဖြစ်လို့လဲဆိုရင်တရားမင်းကိုယ်တိုင်လူဘဝတုံးကမိဘနှစ်ပါးကိုလုပ်ကြွေးပြုစုခဲ့တာဖြစ်တယ်ဒါကြောင့်မို့ ဒီကုသိုလ်ကောင်းမှုဟာတရားမင်းဖြစ်သူရောက်စေတတ်တဲ့ကုသိုလ်တွေထဲမှာချီးမားတဲ့ကုသိုလ်တစ်ခုဖြစ်တယ်အဲ့ဒါကြောင့်မို့လို့နတ်တွေကမိဘတွေအတွက်မိဘတွေကိုပြုစုလုပ်ကြွေးတဲ့ပုဂ္ဂိုလ်မိဘကိုယိုသေးလေးစားတဲ့ပုဂ္ဂိုလ်အဲ့ဒီပုဂ္ဂိုလ်မျိုးတွေကိုတကယ်တပ်ပူရိတလူတော်လူကောင်းလို့ဒီလိုသတ်မှတ်ကြပါတယ်ချီးမားတိုက်တဲ့ပုဂ္ဂိုလ်ဖြစ်တယ်လို့အခုဒီတုတ်တံမှာလ
ไอ้ลูกโลกมาหลุไร้หลุไร้หาบวยพวาลาพี่တော့มีบะอั่วบ่ဖြစ်တဲ့ပုံကိုယ်ညာကြီးပဲမိဘကိုဒုက္ခပေးတဲ့သာသမီတွေညာတယ်မိဘကိုချမ်းသာဒုက္ခဖြစ်အောင်လုံနိုင်တဲ့သာသမီကနဲတယ်လို့ပြောအဲ့တော့မိဘကိုဒုက္ခပေးတဲ့သာသမီဟာဘယ်လိုမှလူတော်လူကောင်းမဖြစ်ဘူး ဒါကြောင့်မို့အနည်းဆုံးမိဘတွေကိုချမ်းသာဒုက္ခရအောင်မိဘတွေအတွက်မွေးဖွားလာတဲ့သာသမီမျိုးလူတော်လူကောင်းလို့သတ်မှတ်တာပေါ့ဒါကြောင့်မို့ကိုယ့်ကိုလူတော်လူကောင်းဖြစ်ဖို့ရာအတွက်ဘာလို့ကကိုဟာမိဘတွေရဲ့အတွက်ဖြစ်ရမိဘတွေချမ်းသာဖို့အတွက်မိဘတွေချမ်းသာဒုက္ခရဖို့အတွက်လှုပ်ဆောင်ပေးရမယ်အဲ့ဒီမှာ ညဆာပြားကတင်္ဂလာဝါရတောက်ကြတော့မိဘတွေရဲ့အတွက်လှုပ်ဆောင်ရမယ့်အချက်ကလေးတွေကိုဖော်ပြထားတာရှိတယ်နော်ပတောနေပရိတာမိမိဘတွေဆိုတာသာသမီတွေပေါ်မှာအင်တာမချေစုကြီးတာ
มีบ่าริกะตาตมิริปอมาเจซูจีเด้สอญาติมาลูမျိုးริตีจาเด้မြေမောတောင်ဥမကမကချူးတဲ့ဆိုတော့ငယ်စဉ်တောင်ကြီးကလေးဘဝတိလာတဲ့အတိတွေရမိဘရဲ့เจซูဆိုတာတော့တိကြတယ်တော်တော်မိဘကตาตมิริပอมาเจซูလောက်ခဲ့တယ်เจซูပြုခဲ့တယ်ဆိုတာဘယ်အချက်တွေနဲ့เจซูပြုခဲ့တယ်လဲအတူချုပ်ပြောပြသားမှာလို့ဆိုတဲ့အခါမှာမြတ်စွာဘုရားဟောတဲ့အတိုင်းမှတ်သားဖို့လိုအပ်တယ် မိဘကတာသမီးကိုခြေစုပ်ပြုတာအချက်၃ချက်ရှိတယ်။ဖျားဟောထားတဲ့အထက်မှာမိဘကတာသမီးကိုခြေစုပ်ပြုခဲ့တာအချက်၃ချက်။နံပါတ်၁ကပါလဲဆိုရင်အာပါဒကဝန်တွင်းကစပြီးတော့သရေလွယ်တဲ့ကိုလလွယ်ထားတဲ့အချိန်ကစပြီးတော့ဆောက်ရှောက်လာခဲ့တာ။ဆိုလိုတာမမွေးခင်ကတည်းက ဆောက်ရှောက်လာခဲ့တာအပါရကအကာအွယ်တွေပေးတယ်ဆောက်ရှောက်ခဲ့တယ်မွေးလာပြီးတဲ့နောက်မှာလည်းမက်ချင်းစားသည်မကဲအောင်ကာအွယ်ပေးတယ်ဆောက်ရှောက်တယ်အပူအေးမမိအောင်ကာအွယ်ပေးတယ်ဆောက်ရှောက်ပေးအဲ့ဒီအပါရကဆောက်ရှောက်ပေးမှုဆိုတဲ့ဂျေဇူးဟာဒါနံပါတ်၁တစ်ခုနံပါတ်၂ကပါတော့ဆိုပောတကာမိဘတွေကကြွေးတယ် မွေးလာတဲ့အချိန်ကစပြီးတော့노တိုက်တယ်အစာစားနိုင်တဲ့အချိန်ကစပြီးတော့ကြွေးလာတယ်တချို့မိဘတွေများသားသမီးအိုသည်ထီအောင်ကြွေးသွားတာရှိတယ်အဲ့တော့သားသမီးကိုမိဘကကြွေးတယ်လူသားတွေတည်းမကဘူးတိရိစ္ဆာန်တွေလည်းပဲတူတူပဲသူတို့သားသမီးလေးတွေကိုကြွေးတာပဲဆောင်းလျှောက်တယ်ကြွေးမွေးတယ်ဒါမိဘတွေကသားသမီးတွေပေါ်မှာလောက်ခဲ့တဲ့ကျေးဇူးတွေပဲ လောကလူသားတွေကပြောလို့ရှိကြတယ်ထမင်းလေးတနတ်ကျွေးရင်ရေလေးတစ်ခွက်တိုက်ရင်ကျေးဇူးတင်ပါတယ်လို့ပြောကြတယ်။ဟုတ်တယ်။တကယ်ကျေးဇူးတင်လိုက်တာကမိဘပဲ။နောက်တစ်ခုကဘာလို့ဆိုဣမတ္တလောကတ္တထပ်တည်တာရော။ဒီလောကကြီးကိုဆုံစည်းပေးတာ။သို့မဟုတ်ဒီလောကကြီးကိုမြင်ခွင့်ပေးတာ။ဒီလောကကြီးနဲ့တွဲဆောင်ခွင့်ပေးတာ။ တနည်းအားဖြင့်ဒီလောကကြီးကိုလာရောက်ခွင့်ပေးတာမိဘပဲအကယ်၍တချို့မိဘတွေကလာရောက်ခွင့်မပေးတာရှိတယ်လေလူကလာခြင်းမင်းတို့လာလို့ရခြင်းမရတာကိုအဘောရှင်လုပ်ပြတဲ့ဆိုလို့ရှိရင်ဘယ်လိုလုပ်လာလို့ရအဲ့တော့လူလောကဒီလူလောကကြီးကိုပြတယ်ဆိုတာလူလောကကြီးကိုလာခွင့်ပေးတာဘယ်သူလဲလို့ဆိုရင်မိဘပဲ မိဘကလာခွင့်မပေးဘူးဆိုရင်ဘယ်သူမှလူလောကရောက်လာမှာမဟုတ်ဘူးအဲ့တော့မိဘရဲ့ဂျေဇူးဟာဒီသုံးခုလို့မြတ်စွာဘုရားဟောတာအာပါရကဆောက်ရှောက်ခဲ့တယ်ပောတကကြွေးမွေးတယ်ဣမတ္တလောကတ္တဓာတ်တိတာတော့ဒီလောကကြီးကိုပြတယ်ဒီလောကကြီးကိုလာခွင့်ပေးတယ်ဟောဒီဂျေဇူးသုံးခုဟာဆက်လို့ကုန်နိုင်မှာမလားလို့ဆိုစဉ်းစားကြည့်ရအောင် ကိုယ်ကတုံ့ပြန်ပြီးတော့မိဘကိုဘာလို့လို့ရတော့ဆိုရင်မိဘကိုပုံမင်းမစွမ်းရှိလာတဲ့အခါမှာဆောင်းလျှောက်လို့ရတယ်အာပါရကပြန်လှုပ်လို့ရတယ်ပောတကမိဘကိုကြွေးလို့ရတယ်တိတတ်တဲ့သားသမီးတွေမိဘကိုကြွေးမွေးဆောင်းလျှောက်ထားကြတယ်ဆောင်းလျှောက်တယ်ကြွေးမွေးတယ်ဒီနှစ်ခုကိုဆက်လို့ရဆက်လို့မရတာဘာတော့ဆိုဒီလောကကြီးကိုလာခွင့်ပေးတယ်ဆိုတာကြတော့ဘယ်သူမှဆက်လို့မရ မိဘသာလဲလှုပ်လို့ရတာဘာလို့ဆိုကိုကမိဘရဲ့နောက်မှာကိုကမွေးတာဟုတ်အဲ့တော့ဒီလောကကြီးကိုလာခွင့်ပေးတာကိုကမိဘသာပေးတာကိုကမိဘကိုဒီလောကကြီးတဲ့လာခွင့်ပေးတယ်လို့ပြောလို့မရဒါကြောင့်ဒါကိုရည်ညွှန်းပြီးတော့လည်းဖြစ်နိုင်တယ်မိဘခြေစုကောင်ဆက်လို့မရဘူးဆိုတာတခြားနေ့တွေနဲ့အပါရကဘောဓကာဆိုတာအတုံးနဲ့လှုပ်ပေးလို့ရတယ်သို့သောဣမတ္တလောကတ္တဓာတ်တိတာတော့ဒီလောကကြီးကိုပြတယ်ဆိုတာကြတော့
เออได้จังหมดยัสสวะพะยาก็ชีอองซะနိုင်เนี่ยนี้ตะนี้สร้าโหฮ้อท่าราก็ธรรมะเนี่ยสัมมะจีเลยลูกติโลပြောတာဒါပြီးလို့တော့ဆိုရင်မိဘကလောကကြီးကိုပြတယ်ကိုကဓမ္မကိုပြတယ်ဟောမိဘကြောင့်ကိုကလောကကြီးเนี่ยส่งด้วยอ่ะเลยကိုရဲ့เจตสูจောင်းမိဘဟာธรรมติရှိရတယ်ဆိုตราเตยามရှိသေးတယ်မိဘตราเตยาရှိသွားมั้ยส่งเจมุไม่ရှိတယ်မိဘ
นมยอตนโดเนี่ยมีบะนมยอตนโดหมู่กินพี่แล้วสนใจหมู่ชื่อตัวไหนอ๋อโกจินทีลาไม่ชื่อได้แล้วมีบะโกจินทีลาชื่อตัวเลยอดีตปัญญาเนเนี่ยมีบะอจินทีลาติปัญญาตัวบ่าหลองลุบไปมั้ยสมมุติเนาะถ้ามีบะนี่ไม่ลุบไหนน่ะโหลุบติด้วยจังเจซูเจได้ลุบติโลฮอดเนาะธรรมะเนี่ยใส่เจได้สรอะล่ะเปล่า มีบ้าก็ล้อกันเนี่ยกูจะพูดทำไมกูก็ธรรมะเนี่ยเปลี่ยนสมะมีบ้าเยจูดีเชียเจนายเนี่ยพี่ลูกสรุปแล้วบอกถ้าจะมาลูกมีบ้าปอกเก่าเนี่ยมีบ้าอัดเว็บชิดเดียสุดละเปลือยนี้เนี่ยมีบ้าปอมาเก่าไม่อ่ะดูแล้วก็มาไม่พอละพี่เรามีบ้าอัดเว็บเก่าเนี่ยสุดละปกติอ่ะเปลือยเก่าหนาเลยสรุป ดูช่วยมือสาวๆแล้วเนี่ยมีบ้างต้องเปลี่ยนไปแล้วช่วยมือไหมแต่ละเก่าไหมมีบ้างยังกิสาวิสาเรกูสาวยันลูกกันไปไหมแต่ละเก่าไหมมีมีด้วยยังมีกันมีบ้างส่วนมีด้วยยังอันมีอันหน่วยกูเกษตรมาตัวเอาใช้ในสาวๆเด็กแต่ละมีบ้างยังสิ่งนั้นเอเจ้ามือสาวยันไปละมีบ้างยังสิ่งก็ยากละเด็ก มีบารีสิกายาลาเรมีบารีสู้จ้องทาร์เรอเมริโกสันนิจจะและคันบีโรซีมันคังเวเรแต่ละมีบารีสิฉันนับบุตรแต่มีบารีด้วยแต่เนี่ยจะรอดูสุราเราไปพิสูจน์สารีสู้ทาร์ทาร์นาวสงจะรอทากยาเอริทากยาเรพิสูจน์สารีมีบารีจ้ารอตาดมีรีด้วยทากยาเรลุตาดมีรีก็สันนิจจะ ที่อเมริกาสักคำบีโร่ต้องไม่สวยมีบารีอาสิ่งนั้นเอเจนต์ถ้าจะมุอเมริกาสักคำได้เอาจริงจังจะก็อาทุกข์มีบารีอาสิ่งนั้นเอเจนต์มุอเมริกาสักคำเนี่ยครับมีบารีอาสิ่งนั้นเอเจนต์บีโร่งานรู้ชาติอะไรอเมริกาเนี่ยเด่นเนี่ยไทยจังเอาหนีเร็วสวีโร่ใส่เทมาเอเจนต์ เอ้ามีบ้าอุตส่าห์เด็ดมีบ้าปอมาเก่าเนี่ยดูที่รู้เยอะละแต่ก็อัตชีนี่เด็ดเชยมามีบ้าลุกไปไหนเนี่ยเฉดีแต่มีบ้าจะพิเศษสุดเลยตาดมีฮะกูว่าต้องยังมีเราจูมือสาวๆพูดรู้เลยมีบ้าเอเกสาวิสาเรสาวยังไปพูดรู้เลยเนาะแต่หามีบ้าจะพิเศษกูเย่มีอุ้นเลยมีบ้าเรียเส้นลาดคือเทนเดย์สาวๆไปยังไง มีบารีเอ้อมวยนิกต้องชมแบบเพี้ยนเนี่ยมีบารีเอ้อมวยนี่เนี่ยใช้ดังเอาหนีได้ไม่เช่นสามเอ้อจารีอะมีบารีด้วยสิ่งนั้นเอเจ้ามุฉันน่ะดูข่าวยาบุด้วยพิลุที่มวยลาเรตตาดมีฮะมีบารีด้วยพิเดมีบารีด้วยเก่าเนี่ยเก่าลุดูฮะลูรอลูเก่าลุดทำฮะเลยยะเดี๋ยวสุระเอาหน้าส่งมีบารีเนี่ยบ้านยังก็ไปอยู่ตัววิเศษ เราส่งเจสุสัตย์หาเราคุณต้องการมุลลบีมีอาจารย์เบวีด่าฮะเราส่งเจสุสัตย์เช่นไหมเนาะเราส่งเจสุสัตย์เช่นไหมเอเรลูมีบารีด้วยมีอาจารย์เบวีบีฉันน่ะดูข่าวยาสีเรศน์เราส่งลงในเนี่ยเส้นที่อ่ะสาวยันลูกเงินตัวเรตตาดมีฮะมีบารีด้วยเกาหลีด้วยจ้าตู้กูรูรอลูกเงินรูปเยาว์ลูกยาเรดีเช่นเนี่ยรูรอลูกเงินแต่หน้ามันดิ ดูรอลูกเอาหนูตามมาอย่างไม่เช็ดคูปองเขาเน่าหน้ามันนี่กูชิละแล้วก็ลูดียาวหาไม่ละเรค่ะมาประมาณเจ้ามีบ้านเนี่ยไปด้วยแล้วจ้าเราอยู่ยาวละเรค่ะไอ้น้อยยังได้จ้าไอ้น้อยยังได้จ้าเรค่ะตามมาอย่างพี่ละไอ้น้อยไม่ดีพี่ละไอ้น้อยไม่ดีชิละเรมีด้าสุดคือพี่ละเรไอ้เรื่องพี่ละวิสุโลชินดูรอลูกเอาเดียวฮะ เอริมีดาสุอัดด้วยเล็บเชียมเอมีดาสุก้ามุอัดด้วยเช็ดเดือดลุมาลูรอลูกองเนี่ยถ้าลูไรมีดาสุอัดด้วยมะก้ามุไอ้น้อยน่าจะบีร์ตามยาวเส้นเย่ท่าคิวมาใส่ไปเนี่ยเจ็ดท่าได้ปกติเลยมีอะไรสิตามยาวก้ามใส่อัดด้วยมาเล่าได้ปกติเลยมีอะไรสิเอ้าลูรอลูกองลูมะก้ามุลูรอลูกองสโลชิน ลูรอลูกองฮะ
ตามยาฤตด้วยแหละก้าวเนี่ยปู่กูพี่อ่ะมั้ยเด้ดาญาสอพี่อ่ะตําหมัดพี่อ่ะแหละสั่นตะคู่เว้ยเนาะดูรอดูก้าวลูกขอไว้อ่ะด้วยที่ปู่กูอ่ะมีบ้าอบอก้าวเนี่ยไม่กล้าวูมิมิเนี่ยมีตาสุด้วยแหละเว้ยก้าวเนี่ยแกตามยาด้วยก้าวเนี่ยลูกสุดเลยค่ะมิมิเนี่ยไอ้หนองเป้ด้วยก้าวหมองก้าวนี่อ่ะบลูก้าวอ่ะตู้ด้วยบลูเผี่ยงลงอ่ะ นัมมัตติกก็มิมิเนี่ยไอ้หนองเป็ดด้วยก้าวหมองก้าวนี่อ่ะบลูก้าวอ่ะตู้ด้วยบลูเผี่ยงลงอ่ะนัมมัตติกก็มิมิเนี่ยไอ้หนองเป็ดปอมมาจริงๆนานาชื่ออ่ะมั้ยตานัมมัตติกนัมมัตติกอะเทนเตอเมนเตไม่เสร็จสรรหาวนอกตะคู่อ่ะกามกุญเนี่ยปัดเสร็จพี่แล้วผ่องเปลี่ยนจุลุหมู่ไม่เลาะอ่ะที่ 3มีมีบมีมีเนี่ยมีตาสุด้วยก้าวเนี่ยสุดาดีโลก้าวมาอก้าวโนขอเลยป่ะอ๋อนอกตะคู่ก็တော့ไต่ไส่หมู่อันเนี่ยมีตาสุโกยไอ้หนองแบกกูไต่ไส่หมู่อันเนี่ยไถ่ตันเนี่ยอสินตสาญาဖြင့်ตันสาสินไปได้มั้ยลูกดูโลสรุปล่ะป่ะดาก็ยัสสวะพยาขึ้นมา พระอ่ะไอ้เนี่ยနိုင်ငံမှာป่วนน่ะဆိုတော့ไอ้เนี่ยခေလူနေမှုစနစ်เนี่ยအံဝင်ခွင့်ကြဖြစ်အောင်မြတ်စွာဘုရားဟောတာဒီတဲ့ပို့ပြီးတော့ကောင်းအောင်လုပ်နိုင်ရင်လဲကောင်းအောင်လုပ်ပေါ့ဆိုလိုတာကတော့ကိုယ့်ရဲ့မိသားစုပေါ်မှာအကျင့်သာထားပြီးတော့လုံးတဲ့လုံးထိုက်တာဝတ္တရားမချို့ယွင်းမှုဒီလိုဆိုလိုတယ်အဲ့တော့မိသားစုအတွက်ကောင်းတဲ့ပုဂ္ဂိုလ်မှတကယ်လူတော်လူကောင်းလို့ဒါအတွက်သတ်မှတ
अरे तादमी रे ड्रेम तादमी रे ड्रेम काउन ने पगुले फ्यामे तादमी रे मुएठा भी रो डिडाई में पिएठा रे छोए डा लुरो लुगाम हो भू तादमी मुए भी पिएठा है लुरो लुगाम हो भू अरे लुरो लुगाम से भू बालो आ कोई तादमी रे हो मकाउ ने पैगो या मधुआ आ संशाव में काउ ने बैठे या आ पुष्पों भी आ मकाउ में डा काउ या न्यून लेस है अरब जोर ना काउ ने बैठे याऊं से याबू काउ ने बैठे या सुलु रहा लम्हा निलोजी ऐ लम्हा बो मशाल लंजे बने लम्हा मो टीम भी आ में लुट लुट जोर ना उनको का बारों से ये चीज़ों का तीपन तीखा पेंटी ดับปัญญาได้คือตื่นไปอ่ะกูก็มีปิ๊บพี่รอมวยพลาละดูตาได้อ่ะสาวนี่ปิ๊บส่งดับปัญญาได้คือตื่นไปอ่ะแต่มีบาเยตาวนลุติรู้เปล่าอ่ะอยู่ยาวล่ะพี่สุดแรกคาเลยไปตื่นเลยไอ้น้องชาไปอ่ะแม่ดาก็ไอ้น้องอยู่จริงในปู่กูเปล่าเนาะไม่อยู่จริงในปู่กูชาไปกูดิรู้สุรามเฮาฮู้เอ๊ะดาก็ มีบ้าก็ได้พี่รอมีดาสุมาลูกสาวแม่ดาวโมเดียได้ลบีลูกสุลุ่ยที่บุกหามีดาสุด้วยดูรอดูกองเมลูกเดี๋ยวรู้เปล่าแล้วน้าสาวเด็กกูก็รับบาร์เอาสิอเมย์เอาสารีอันนี้เด่นเนี่ยเช่นอันนี้มูลว่าเด็กบ่อเมย์สุราทายิสะอเมย์เปสีทายาสุรามีบ้าก็ ตาดมีดีกูเปียแม่ปิสีอเมย์ไอ้เรื่องอเมย์ปิสีกูเต้นเลยอะไรเฉยมาในไทยซาตามุโดคาเมย์เอากูอาศัยมันสาวเยี่ยบีโดเปียแม่เนอะเดี๋ยวรู้เปล่าล่ะไอ้เราด่าฮามีด่าสุดด้วยเก้าเนี่ยปกุบเสียดีด้วยจังมีด่าสุดด้วยที่ปกุบฮารูรอลูกเก้าเมย์เดี๋ยวรู้เปล่าล่ะรูรอลูกเก้าเนี่ยคือ เอร่าก้ามีลูซูระมีบาสีเดไอ้น้องเพลูเซไอ้น้องเบดีตาดมีดีสีเดน้าเด็กกูลงวันกันน่ะลบีลูซูระหูมาแม่คุกเข่าลูซูเอ็งกอมุนีทาวน่าเว็บเพี้ยเพี้ยแต่ช้าเราดีเราทาเว็บเพี้ยเพี้ยพาเราเว็บเพี้ยเพี้ยลบีสุดเอกามาโก้เนี่ยลบหัวกันเบ้โก้มีบีระแต่ไม่อยากได้โก้มีอยู่ดีสีละ เอาเราจะมาบอกกูมีวิโรแต่ไม่ว่าจะอยู่ในปกุมิวริสิละ
ชื่อตรงก็တော့สนิทตะမျိုးหมดตัวชื่อตรงก็တော့ฐาตะอะไรกามกระอะไรမျိုးๆสินเสกก็นี่ပြီးတော့จွန့်ဖြစ်လာတဲ့ပုဂ္ဂိုလ်မျိုးชื่อตรงก็တော့တချို့နိုင်ငံနေမှာရှိတယ်จွန့်สนิทပေါ့ခုခေတ်ဒီမှာတော့ရှိတယ်จွန့်สนิทမရှိဘူးกามกระอ่ะဆိုတာအခကျင်းွေယူပြီးတော့အလုံးလုံးတဲ့ပုဂ္ဂိုလ်အဲခုခေတ်မှာတော့ဒီกามกระอ่ะဆိုတဲ့ အခကျင်းွေယူပြီးတော့အလုံးလုံးတဲ့ပုဂ္ဂိုလ်တွေရှိတယ်ပေါ့အဲ့တော့ကိုယ်နဲ့ပတ်သက်လာပြီးကိုယ်လုပ်ငန်းကိုအခကျင်းွေယူပြီးတော့အလုံးလုံးတဲ့ပုဂ္ဂိုလ်တွေအလုံးသမားတွေနော်ကိုယ်မိပြီးတော့အလုံးလုံးနေတဲ့ပုဂ္ဂိုလ်တွေအဲ့ဒီပုဂ္ဂိုလ်တွေအပေါ်မှာကိုကအလုံးရှင်တယောက်အနေနဲ့ကောင်းတဲ့ပုဂ္ဂိုလ်ဖြစ်ရမယ်အဲ့တချို့ကြတော့အလုံးရှင်ကအလုံးသမားတွေပုံမှာမကောင်း
Ero kaune sura pelu lua male, pelu lui in kaune lu koda le elusro. Yasabia hot hararo. Namadega Alo the Mardi Yago, a look down on baby sure kama. Tu ye swan ago chibido. Down be a mere. Daleve kaunye de kube. Soluraya, but nine one matanzi yao. Nine a look. Tankayam. Erao balilu belubiora donso. Jatabalan kamanda tanwidana. Tu ma swan yi tadi si de lao. Tu ye kong a si de lao. ลงงานไก่นาโอ้สีมันซอยไปดิทีลัวดีลงเนี่ยดอเลยโหลัวโหลงเนี่ยดอเลยลูกอโลชินเตียวนี่เนี่ยอโลตมะนี่ปอมมาดาเซ็นซาพี่รอตันยาตันยาเลโกขันยามเลยลูกติโลเปียวเลยฮอนาวตะคู่ก็บ่าร้องซิอะเฉิงตันล่ะลูกสิลาซาเนี่ยขันยาซิลาซาปี้อ่ะมันๆลาซาปี้ตัวนี่มากองถ่ายมาดาสิล่ะลูกสิไม่จีบซีวาคู่ปี้อ่ะเนาะจีไม่เนี่ยเอาซีวาคู่ปี้อ่ะอ๋อดีเฉ็ดเนี่ยยะซอพยาเล่แท้กระเดะก็ดาอโลชินอ่ะอโลตมะบ่มาสัสสันเน
ทุจาเรปิสีลีรีเนาะทุจาเรอาสาสาลีรีชิงอะลุตมะรีโหจุยมวยไปยามเฮ้ติปี้กั้นไปยามเฮ้โลซอลุเรถ้ากะยามะยังคาเลซองปิสีรีตรุบ่ต้องနိုင်เนี่ยหาลีรีต้องกွင့်ยะอ๋อโลซองပြီးတော့ไปยามเฮ้ถ้ากะสุละอณีเนี่ยไปอ๋อနောက်တစ်ခုကဘာတော့ဆိုရင်တမေယီဝတ်တက်ကအလောက်ကနေပြီးတော့ခွင့်ပေးတာမျိုးလေး อัลละควรเป้ไปแล้วโหดีๆปุ๊ส่งไปอโลตมะฤาเปียวชวนอ่องลุบไปได้เนี่ยไอ้นี่หลุปกโกမျိုးหาดาอโลตมะฤาด้วยก้าวเนี่ยปกโกဖြစ်လို့หลุรอหลุก้าวလို့อလုံးရှင်อณีเนี่ยหลุรอหลุก้าวဖြစ်တယ်လို့ยัดสอบอย่าหลุตําတ်တယ်ดาตูรอก้าวหลุรอหลุก้าวဆိုတဲ့ปกโกฤาอารมณ์ด้วยก้าวเนี่ยเนาะมีบาด้วยก้าวเนี่ยตามยาฤาด้วยก้าวเนี่ยที่ ကိုယ်အိမ်မှာလုပ်နေတဲ့အလုံးသမားတွေအတွက်ကောင်းတယ်အလုံးအတွက်ကောင်းအောင်မယ်ဒါလောကဘက်ဆိုင်ရာကောင်းတဲ့အချက်တွေကိုမျက်စောပြဟောတာကဲကောင်းပြီဒါကမိဘဆိုတာကိုယ့်ရဲ့မူရင်းမိသားစုတာမယဆိုတာဆင်ပွားလာတဲ့မိသားစုအလုံးသမားဆိုတာကိုယ့်ရဲ့စီးပွားရေးနဲ့ပတ်သက်ပြီးတိုးချဲ့လာတဲ့မိသားစုဒါတွေအတွက်လည်းကောင်းအောင်မယ်နောက်တစ်ခုကဘာတော့ လူဆိုတာအပေါင်းအသင်းမိတ်ဆွေတင်ကားတွေရှိသေးတယ်နော်အဲ့တော့မေတ္တာမစ္ဆာနံအထာယဟိတာယသုခာယဟောတိမေတ္တာဆိုတာကိုယ်နဲ့ချစ်ကြွဝင်တဲ့တငယ်ချင်းတွေအပေါင်းအသင်းတွေအမစ္ဆာဆိုတာလှုပ်ဖို့ကင်ပက်တယ်နော်မေတ္တာနဲ့အမစ္ဆာလှုပ်ဖို့ကင်ပက်တယ် မိတ်ဆွေတွေလှုပ်ဖို့ကင်ပက်တယ်ကိုနဲ့ခင်မင်းနဲ့မိတ်ဆွေတွေမေတ္တာတက်ရောက်တဲ့မိတ်ဆွေတွေလှုပ်ဖို့ကင်ပက်တယ်ဆိုတာရှိတယ်အဲ့ဒီမိတ်ဆွေတွေလှုပ်ဖို့ကင်ပက်တယ်အတွက်လည်းအပေါ်လည်းပဲကောင်းတဲ့လူဖြစ်ရမယ်တဲ့
อ่าลูกน้องก็มาอบ้องเต็นนี่เนี่ยปัดตะพี่อะหมายชื่อดาโหเอ้มีตาสุบ่อรอก้าวเนี่ยเมษွေนี่บ่มาก้าวมุซะเองดาดีเบ็ดก็ดีสั่นใจมันไม่รู้หรอกเปียวอ่ะเอ้เมษွေเต็นก็นี่บ่มาก้าวเนี่ยเลยสุดาแกเมษွေนี่บ่มาเบลูก้าวน่ะแลคุกิก้าวบ่งก้าวนี่ดิမျိုးๆชื่อได้แท้มั้ยเบลูไว้ก้าวๆอก้าวนี่จิเบลูเปียวอ่ะยัสว่าพี่อ่ะต่ําแม่ทาได้อก้าวก็บ่าแลเลยสิ เมษွေတွေကိုပေးကမ်းတဲ့အခါမှာပေးကမ်းတယ်လက်ဆောင်ပန္နာပေးတယ်နော်လက်ဆောင်ပေးတယ်ဒုက္ခရောက်နေတဲ့เมษွေတွေဆိုလို့ရှိရင်ထောက်ပံ့ပေးတယ်ကူညီတယ်ဒါနပေးအဝိဇ္ဇเมษွေတွေကိုဘယ်တော့မှအတင်းအဖြစ်မပြောဘူးအကောင်းပဲပြောတယ်ဒီတချို့ကြတော့ရှေ့ကြတော့အကောင်းပြောတယ်ကွယ်ရာကြတော့အတင်းအဖြစ်ပြောတယ်ခေါ်စစ်လောက်တဲ့ပုံကိုတွေကလည်းအများကြီးပဲလောက เนาะအဲ့တော့ပေးအဝိဇ္ဇဆိုတာရှေ့မှာလဲကောင်းကောင်းပြောတယ်ဘယ်တော့မှအကြမ်းကြမ်းထမ်းထမ်းမပြောဘူးခင်မင်းဘွယ်ရစကားမျိုးတွေကိုပြောတယ်ကောင်းကျိုးချမ်းသာရစေနိုင်တဲ့အကြံကောင်းညံကောင်းနေတာပြောတယ်အခုခေတ်ပြောတာလို့အချွန်နဲ့မာတာမျိုးတွေတို့အဆင်းကိုဘိမ့်တက်ပေးတာမျိုးတွေဒါမျိုးတွေမလုပ်ဘူးလို့ဆိုလိုတာပေါ့เนาะဟောနောက်တစ်ခုအဋ္ဌစရိယာကောင်းကျိုးချမ်းသာသူ့ရဲ့ကိစ္စဝိစ္စ
organization bo good organization organizer lou de kha ma di a che de ma pa lo shin ma ya bu de organization lou bi so lo shin di a che de ha amada ma ye chi de lo de lo pyo da dana le saung ban na pe da pe ya we sa saka pyo yin khin min mwe ya chho da de saka ne pyo so sat san da attha sariya เกษาเวสาရှင်กุญญีซองแยกไปตามานัตตะตาอเถนเตียนเตียนไม่เสร็จสรรพุโกเนี่ยดันุทาပြီးတော့ဆက်ဆံနေဟောဒီသင်္ကားဝတ္ထုတရား၄ပါးအတိုင်းမိတ်ဆွေတွေပေါ်မှာကောင်းနေဆိုတဲ့ပုဂ္ဂိုလ်လူကောင်းလူတော်လူကောင်းလို့ဒီလိုခေါ်တာအဲနောက်ဆုံးတစ်ခုအရေးကြီးတာဘာတော့ဆိုမိတ်ဆွေတွေနဲ့ပတ်သက်လာလို့ရှင်အဝိတံဝါဒနာတဲ့ဘယ်တော့မှဂရိပြပြတ်စေရဘူးလို့ဆိုလို့ ยาดาวิญกริเป็ดตัวเลยสิไม่สวยหาเลยเป็ดตัดโลกมากริโหลล้วนๆไปไม่ลงไม่ไปเลยสิเนาะกริไม่ตีบุสุดแล้วคําโหตะเพ็ดตาปิตตะคั้นชอบตัวหาดีหลูก็กริไม่ตีบุสัสสันโลไม่ก้าวมุสุดแล้วอณีทาမျိုးยောက်ตาจังหมดไม่สวยดีก้าวไม่สวยดีปอมมาก้าวเนี่ยสุดาติงก้าววัตถุเตีย 4 မဲ့တော့မှကိုပြောတဲ့စကားကိုချွတ်ရင်းတော့မလို့ဘူးတဲ့ဂရိတိရမယ်အဲ့ဒီစံချိန်စံညွန်းနဲ့အညီမိတ်ဆွေတွေပေါ်မှာကောင်းတယ်ဆိုတဲ့ပုဂ္ဂိုလ်တရားဟာလူတော်လူကောင်းလို့သတ်မှတ်လို့ရသွားပြီမိတ်ဆွေတွေနဲ့ပတ်သက်ပြီးတော့ဒီရှုထောင့်ကကြည့်ရင်လည်းသူကလူတော်လူကောင်းပဲမိဘတွေပေါ်မှာကောင်းတယ်သားမယားတွေအတွက်လည်းကောင်းတယ်အလုံးသမားတွေအတွက်လည်းကောင်းတယ်ဟော ดูโลกมาดานิสินมาเอมตะมะอี้จีติพุทธะเมสวาเยอะซ้อมมาอ่อหาฤดิเวบ่บวชมาเอดิโลก้าวจูฤดิส่งแยกไหนบ่โลอัดเด้เนาะตะคู่ก็บ่าร้องสิปุพพะเปตานังอัฏฐายะหิตายะทุกขายะนอกตะเฉ็ดก็ปุพพะเปตะสรว่ากูสุรีမျိုးฤดิแท้ก็หนีพี่တော့กวยลนตัวได้ปกฤติฤดิ တမလွန်ဘုရားရောက်သွားတဲ့ဆွေတွေမျိုးတွေအဲ့ဒီတမလွန်ဘုရားရောက်သွားတဲ့အဖိုးတွေရှိတယ်အဖွားတွေရှိတယ်နော်အဖိုးအဖွားတွေရဲ့အမေဖေတွေရှိမယ်ဦးကြီးဦးလေးတွေရှိမယ်ကိုနဲ့ဆွေမျိုးသားချင်းတော်တဲ့ပုဂ္ဂိုလ်တွေတမလွန်ဘုရားရောက်သွားတဲ့ပုဂ္ဂိုလ်တွေအဲ့ဒီပုဂ္ဂိုလ်တွေကိုလည်းပဲပြစ်မထားရဘူးတဲ့နော်ပြစ်မထားရဘူး အချင်းခါအားလျော်စွာကုသိုလ်ကောင်းမှုသူတို့အတွက်ယေရှုလုပ်ပြီးတော့အမြတ်တမ်းပေးဝေပေးရမယ်တဲ့ယေရှုတဲ့ကုသိုလ်ဒါမြန်မာပြည်မှာဘုရားဘာသာဝင်တွေလှုပ်လှိမ့်လှုပ်ထားရှိကြတယ်နော်တမန်တော်ဘုရားပြောင်းသွားတဲ့မိဘဆွေမျိုးတွေကိုယေရှုပြီးတော့ကုသိုလ်ကောင်းမှုလှုပ်တာဟာသူတို့အတွက်လူတော်လူကောင်းဖြစ်တယ်သူတို့အတွက်ကောင်းသူဖြစ်တယ်
อะแกเวเมถาเมဆိုလို့ရှင်အကဲကြီးမြတ်တမလုံးဘဝရောက်သွားတဲ့ပုဂ္ဂိုလ်ဟာစားစရာဆင်းရဲနေစရာဆင်းရဲနဲ့ဆင်းရဲတဲ့ပိဋကဘုံမြတ်ရောက်နေမယ်ဆိုလို့ရှင်တမျိုးမျိုးတဏ္ဍာနဲ့ကိုယ့်အတွက်အလူအမြဝေနုအမြဝေနုနဲ့စောင့်နေကြရတဲ့ဘဝမျိုးဆိုတာရှိတယ်ဒါလည်းပဲဟိုအမတ်တမဲမနေတဲ့နဲ့ကိစ္စတစ်ခုပေါ့ မတော်တဆအစည်းရင်းနဲ့တည်သွားတဲ့ပုဂ္ဂိုလ်တွေဟာနတ်ဘုံနတ်ဘဝရောက်ချင်ရောက်သွားမယ်ချက်ချင်းအဲ့ဒါလိုမဟုတ်ဘဲနဲ့အထိတ်တလန့်နဲ့စိုးရင်တော့ကနဲ့တွေ့တာမှုတွေနဲ့တမလွန်ဘဝပြောင်းသွားရတဲ့ပုဂ္ဂိုလ်တွေဟာရုတ်တရက်ရှောင်တခင်ဆိုရင်ဘာဖြစ်တတ်တုံးဆိုရင်ပြိတ္တာဘုံရောက်သွားတတ်တယ်ပြိတ္တာဆိုတာ ဒါလူတွေကတော့အဲ့ဒါကိုကြည့်ပြီးမကြွဖူးပြောတာပေါ့အိမ်ပေါ်မှာဟာလားအတန်ပြူတာတို့အနီးပတ်ဝန်းကျင်မှာမြင်လိုက်တာတို့တံမျိုးတွေဖြစ်တတ်တယ်နော်အခုခေတ်ဆိုလို့ရှိရင်တယ်လီဖုန်းဆက်တာတို့တယ်လီဖုန်းကလာမိတာတို့သေသွားတဲ့ပုဂ္ဂိုလ်ကလောက်တာအဲ့ဒါဟာတကယ်တော့ပြိတ္တာဘုံရောက်သွားတာပြိတ္တာဆိုတာအခုခေတ်လို့ဆိုရင်တော့ တဆေတရဲကိုပြောတာပေါ့အဲ့ဒါလို့မကြွမလို့ဆိုတာဘာဖြစ်လို့တုံးဆိုမိသားစုတန်ရောစဉ်ပစ္စည်းတန်ရောစဉ်တခုတန်ရောစဉ်တေဂာနီမှာအာယုံရသွားတယ်အဲ့ဒီတန်ရောစဉ်ကြောင့်မို့လို့ရုတ်တရက်ရှောင်းတခင်သူဟာပြိတ္တာဘဝရောက်သွားတယ်ရောက်သွားတဲ့အခါမှာတခါတရံသေသွားတဲ့ပုဂ္ဂိုလ်တွေကသူ့ကိုယ်သူသေတယ်လို့တောင်မသိလိုက်ဘူးလင်းလင်းမြန်မြန်သေသွားလို့အစည်းရင်းနဲ့သေလို့ရှိရင်သေတယ်လို့တောင်မသိလ
ตะชู่แลโกโกอะยินลูโลเทนพี่รออิ่มเปลี่ยนลาดาฤทธิ์เอ็งยောက်แต่คุยอ่ะหาวเนี่ยตู้โหไอ้งาหลูเนี่ยตู้มันเมียนมูไม่ขอวูเอริมาตรุมาใส่ซินเย็มหมู่ฤทธิ์ဖြစ်တယ်ဒါဒီလိုဆက်လန်းနေလဲပဲပြည့်နေတာပဲဒါဒါပေးတာလောကလို့ခေါ်တယ်ပြိတ္တာလို့ခေါ်တယ်အဲ့ဒီလိုကိုယ့်ရဲ့ဆွေမျိုးသားချင်းအနီးအိမ်ကိုပြန်လာတတ်တဲ့ပြိတ္တာမျိုးတွေပါလေဖြစ်နေပြီဆိုတဲ့အခါမှာ ตุ๊กโกตุมติชิเตะเฉยไปตีตั้วเรเฉยไปไอ้เฉยไปนี่ย้อมลาบีสุดะคํามามีตาสุฤาก็ตุ๊กโกกอมหมู่ฤาลุบีတော့มาจามาจาอเมตันนี่ไปหวยไปจีนอาภิตุหาตารุขอไล่ลุอวุอสาหลุบีတော့อเมเวไล่ลุชินตุมาวุเสียอวุติยะตั้วเรตุรุสีมายัสสะพยาฮ้อถะราชิเตะไก่ตาบงสุราเรถ่นแยใส่ปิ้วซาลุแลไม่อยากวู ကုမ္ပဏီထောင်ကြီးအလုံးလုံးလုံးလည်းမရဘူး။ရောင်းဝယ်လုံးလုံးလည်းမရဘူး။ကံကပေးသည်မလားလေးနဲ့နေချာ။ကံမပေးရင်ဘာမှကောင်းယူလို့မရတဲ့ဘဝမျိုး။စားစရာမရှိဘူး။အမြဲတမ်းဆင်းရဲတယ်။အဲ့ဒီလိုဘဝမျိုးရောင်းနေတဲ့အခါမှာဒီကကုသိုလ်ကောင်းမှုလုပ်ပြီးအမြဲတမ်းပေးဝေလိုက်လို့ရှင်ကုသိုလ်ရဲ့စွမ်းအားကြောင့်စားစရာတွေရလာတယ်နေစရာတွေရလာတယ်ဝတ်စရာတွေရသွားတယ်ဒီလိုဆိုလို့လား။ အဲ့တော့တချို့ကြတော့ဘဝပြောင်းသွားတာလည်းရှိတယ်ဘဝမပြောင်းမနဲ့အဆင့်မြင့်သွားတာလည်းရှိတယ်ဆင်းရဲဘဝကနေချမ်းသာတာဥပမာပဲဆိုပါစို့လူတယောက်ဟာအမြဲတမ်းဆင်းရဲတဲ့ဘဝကနေပြီးတော့ထိပေါင်းလို့ပဲဖြစ်စေပေါ့တစ်ခုခုအောင်လို့စီးပွားတိုးတက်သွားပြီးတော့ငွေကြေးဒဏ်တွေမြောင်များစွာရသွားတယ်ပုဂ္ဂိုလ်တယောက်ဟာချမ်းသာသွားတယ်လို့ပဲ ကြိတ်တာပုံမှာလည်းပဲဒီကကုသိုလ်ကောင်းမှုလုပ်ပြီးအမြတ်တမ်းပေးဝေလိုက်လို့ရှင်ချက်ချင်းသူတို့မှာစားစရာတွေနေစရာတွေဝတ်စရာတွေပြည့်ပြည့်စုံစုံဖြစ်သွားတာဒါကကုသိုလ်ကောင်းမှုလုပ်ပြီးအမြတ်တမ်းပေးဝေလို့ရှင်ဒီလိုဖြစ်တယ်ဆိုတာမြတ်စွာဘုရားဟောတာတဲ့ပေတဝတ္ထုဆိုတာလည်းရှိတယ်မြန်မာပြည်မှာလည်းပဲပြောနေကြတဲ့ဝတ္ထုတွေပုံဝတ္ထုတွေအများကြီးပဲရှိတဲ့ဒါတွေကတမလွန်ဘဝကအရ
ตัวเนี่ยเปลี่ยนตัวเลยปกติเนี่ยปัดเสร็จพี่รออำนาจแม่ไม่เลี้ยวพี่รอไม่หนีไปไหนกูไม่ช่วยแบบเชื่อเชื่อช่วยไม่ได้ใช่ไหมเชื่อเชื่อกูต้องการมุ่งลบพี่รอจ้าจ้านั่นน่ะเพย์พี่รออำนาจเปลี่ยนได้ไหนอำนาจเปลี่ยนได้ตัวยาดลาลุสมยาวเปลือมายาดารุสมตัวเล็กขมายากูอำนาจเปลี่ยนได้กูตัวดีเลยที่พี่รอตารุขอเรื่อยๆยาดกูก็ปฏิฐานะตัวก็ปฏิฐานุโมทนา
ปฏิฐานาสรแล้วกุตุเวปัตตานุโมรณาสรแล้วกุตุเวเออตรุอนี่เนี่ยปัตตานุโมรณากุตุยาราทีอากุตุกามุโลภิอเมยไปวินเลยลูกตารุลูกขอไล่ฐานเนี่ยเดี๋ยวนี้ฉะฉิงอ่ะบลาวที่อย่างฉะฉิงอ่ะตรงซอยเมียเมียโกมอมมาสวาฉะไล่เดมูยิริหาเนี่ยอูฉะฉิงซี้ตัวดันลูกเวเนี่ยสับยากะ องค์นี้อุตระกันวัฏฐานยะธานัยนังปวัตติเอวะเมวะอิโดเรนังเปตานังอุปกัปปติโลที่รอกุฏะตะวะเนี่ยสอบอย่างลึกฮ้อท่าสิเนี่ยกุมมอมมายวาชะไล่ได้โมดีตะละฮ้อในเนี่ยกูซีเซนตัวได้โลเวทีอันนี้เนี่ยดันไปวินไล่โลสิเตมโนว่าย่องนี่แหละตรุอ่ะแหละตารุขอไล่ได้สิฉะฉิ้นที่กุตุฤาจูหาฉะฉิ้นยาตัวได้โลดิโลโซราเนาะเอ๊ะถ้าจังหวะ แต่เมื่อวานพี่น้องตัวอะไรปกุฎีด้วยเลยเว้ยเขาเนี่ยปกุฎีพี่อะไรไหมพระสงฆ์ก็ยศสอบยาลันยมุปิวระที่ที่อ๋อพออีโรดีด้วยลุลุยะปอลุลุลุกองพี่พ่อยาด้วยบีบาด้วยเขาไหมไอ้หน้าชี้ไอ้หน้าเบ้ด้วยเขาไหมตาตุ้มีด้วยเขาไหมแล้วตัวมารีด้วยเขาเนี่ยลูกพี่ไหมสุนิยตาเจนีไม่สุนีปองเจนีด้วยเขาเนี่ยปกุฎีพี่ไหม แต่เมื่อวานพี่น้องตัวอะไรปกุฎีด้วยเลยเว้ยเขาเนี่ยปกุฎีพี่อ่ะจูบอยู่เลยปกุฎีพี่อ่ะเพราะน่าจะคือกับอะไรรู้สิเรียนอัธยาศัยตายาตุขายาแต่ไม่เอาชดเดไม่แต่ไม่เอาชดเดสวยอะไรด้วยเขาเนี่ยปกุฎีพี่พูดเลยแต่เมื่อวานสวยอะไรอะกงโลบีเดียร์มาเข้าผู้ดูได้ดูได้ฮะกูอ่ะ การมีโอชดเมนี่บอกมาเปล่าเขาหน่าเลยกูไปกับดาวองเจล่ะเนาะเมนี่ด้วยเขาเนี่ยรู้สึกละแต่รู้เขาเอามาเลยรู้สึกตั้งแต่ได้อุบลีกูลีซาร์เลยอะคอมบานารีกูมามันบีเลยมาคู่มาเว็บูมาเลยเป็นยาวุสระเขาเนี่ยรู้ขอรับบ่ปีนี้ด้วยที่ได้ยินมาพิสัยแม่อะคอมบานารีกูกูอันนี้บีร์ก็คู่เว็บแม่รู้อยู่แม่ โซโลชินถ้ารู้เรื่องของพี่ผู้พี่ยังไม่อคอมบานารีกูปีเลยแต่เมนี่ด้วยตั้งมาถ้าเรื่องอคอมบานาโอกัวปีละปีละแต่ยี่ด้วยยาดินยาไรถ้าเรื่องไม่เป็นสิ่งไม่ส่งเสียมุกโกจ๊อกเป็นสิ่งส่งเสียมุกไม่ใช่อ่ะกูไปกับดาวน์เจอเดี๋ยวเราสอนไปแล้วแต่ยังสอบยาฮอร์ถ้าเรื่องหาไปแต่จะมาลุแต่ยี่โอชดเมนี่เนี่ยประเด็นละลุชินเลยไป ที่บอกว่าเขาเนี่ยบอกว่าพี่ยังไม่เห็นชีรงามยามาพี่มาที่ใครชอบดีใครเอาดีสมิโรเสียรอดีกูพี่เนี่ยตาดนาไปงั้นขันทาราดีชีเลยไอ้ที่ขันทาราดีใครชอบใครเอาดีกูพี่ยังงั้นเนี่ยบีโรซาจโนตะคุทเท่าทาร์พี่ยังสิกูใจใหญ่สายเอกุ่นไม่ได้จารุขอเลยบอกชีรงามไม่ได้จารุขอเลย ไอ้ที่เป็นยังไงก็ใครเอาใครจะดีขันธ์ธาตุจะช้ามั้วใครจะใครเอาดีก็ตู้เนื้อเรื่องมาสิเลยแต่พักการเนื้อวิโรยาสิเลยมาเอาทำมาเล่าอย่างตัวเทนเนี่ยตัวเป็นสนิมมาแต่เมนูไม่เนี่ยเอาชอบบงโนไปยามาเป็นเนี่ยเอาชอบบงโนจีเมสุยนี่ได้สิเลยไอ้เราดูกันเป็นยังไงกูเอเกวิเมนเบก้า อายาสีดีอ่ะอายาสีสูรีปอล่าลูกชิ้นพี่ยังสีก็ไม่ได้จ่าตัวนู้นยาเลยไม่ได้จ่าปูลูกยาไม่ได้จ่าปูลูกชิ้นพี่ยังอ่ะเยี่ยยูเลยแต่ถ้าคู่น้าถ้าคู่ก็ใจนู้นปีดาเรียวเสียรอดีก็บาลูปียาเรื่องส์ใครเอาใครจะดีอ่ะบาลูว่าเรื่องส์ใจนู้นปีดาเรียวพี่ยังอ่ะคอนอเรียวมันมันเสพปีเดินปีได้เดี๋ยวตั้งมาถ้าเรื่องคอนอเรียวมันมันเบี้ยวสูรีอ่ะอะไรลูกเรื่องชีเลย เออจะไปง่ะโอชูยไปมาเลยป่านี่เด็ดต่างหากเออเราจะมาบอกยามาเนี่ยงั้นมาสวารีเจียวารีมาส่วนพงศ์เจ้าเนี่ยชี้จ้าเจียวารีเจียวารีอ่ะพงศ์นี่สิกาวมันจะมาหน้าท้องเนาะเอ็งเลยก็ยามาเจียวโอชูเด็กเข้ามาน่าสงสารพงศ์นี่ดีเออว่าจะอันน่ะชิมาลาอุติลาเลยข้าจ้าพงศ์เจ้าเนี่ยอาเปล่าเลยน่าไปไปเรื่องรู้สึกตัวโอชูเด็กอาเปล่าเปล่า เจ้าอะไรมาสโลชินพ่อยี่เปียวเองปีเดียวสูบีโร่ที่เราเอาช่วยไปมาสี่ล้านเลยน้าไปมาเอ๊ะถ้าจะมุ
ตามนี้โอชุบเนี่ยเมนด้วยเลยเว้ยกูนี่ก็ตาวนจีได้ปกกูก้าวเนี่ยปกกูพี่อ่ะเมเด้อเอออะไรมาลูดอลูก้อมใช่มั้ยเดี๋ยวโซราเนาะถ้าก็ลูดาฤทธิ์ด้วยเพราะว่าตะคู่สิ้นซาจีไล่นี่นัมเบอร์ 1 กูเนี่ยประเด็นนี่ล่ะเฮานอกกูเนี่ยตะมลมวะเปียงตัวได้มีบาสวยမျိုးฤทธิ์ไม่สวยเต็งหาฤทธิ์นอกได้มีอุชุบนี่แหละเมนนี่อซวยอ่ะฤทธิ์ถ้าฤทธิ์ด้วยก้าวเนี่ยปกกูพี่อ่ะมั้ยเนี่ยเนี่ยสอพะนอกตะคู่ก็บารู้ဆိုလို့ရှင်เทวดานาอัฏฐายาหิตายาทุกขายานั่นดิด้วยเลยเว้ยก้าวเนี่ยปกกูพี่อ่ะมั้ยလို့ဒီလိုဆိုတာအဲ့တော့ရဲ့ဆိုဘုရားက ဒီဝေဒာလီပြီပဝန်းကျင်မှာအစင်လာကိုးွယ်လာတဲ့နတ်ကုန်းနေရှိတယ်အဲ့ဒီဝေဒာလီပြီမှာအပရိဟာနိယတရားကိုဟောတဲ့အခါမှာအစင်လာပူဇော်နေကြနတ်တွေကိုပူဇော်ဖို့ဆိုတာတက်စွာဘုရားဟောတာဒါကနတ်ကိုးွယ်ခိုင်းတာနဲ့ပူဇော်တာတခြားစီနော်နတ်ကိုးွယ်ခိုင်းတာမဟုတ်ဘူးဒါကပူဇော်တယ်ဆိုတဲ့စကားလုံးဟာသူကအော်နာလောက်တာ ဒါကစွာစုကိုယ်အိမ်လာတဲ့မိတ်ဆွေကိုကော်ဖီတိုက်တာလဲပူဇော်တာပဲဒါပူဇော်တယ်လို့ပြောလို့ရထမင်းကျွေးတယ်မိတ်ဆွေတင်ကတွေကျွေးတယ်မွေးတယ်ဒါလည်းပူဇော်တာအဲ့တော့နတ်တွေကိုလည်းပဲအခုလို့ကိုအားနေပြီးတော့အတိမတ်ပြုတ်ပြီးတော့ပေးတာကမ်းတာဟာလည်းပဲပူဇော်တာလို့ခေါ်တာပဲဒါမှမဟုတ်ရတနာတုတ်ထဲမှာမြတ်စွာဘုရားဟောတာရှိတယ်လေ ဒီဝါစရတောစဟရန္တိရေပလေတတ္တမဟိနေရခထအပမတ္တာနတ်တွေကိုမြတ်စွာဘုရားတိုက်တွန်းတာလူတွေကားတဲ့နေရောညာရောပူဇော်ွယ်တွေနဲ့ပူဇော်နေကြတာတဲ့အဲ့ဒါကြောင့်လူတွေကိုမမေ့နဲ့ဆောင်းရှောက်ကြလို့ဒီလိုပြောတာเนาะအဲ့ဒါနတ်ကိုွယ်တာနဲ့မဆိုင်ဘူးเนาะနတ်ကိုွယ်တယ်ဆိုတာကဘာပြောပြောနတ်ခိုင်းရင်အကုန်လုပ်တယ်နတ်ကဘာတတ်ရမယ်ဆိုရင်တတ်မယ်အဲ့ဒါမျိုး နတ်ကိုွယ်တယ်ဆိုတာနဲ့နတ်ပူဇော်တာနဲ့တခြားစီအဲ့တော့ဒါကကိုွယ်ွယ်ပြပြသိဖို့လိုအပ်တယ်ပေါ့ဒီအချက်ကကိုဟာကိုွယ်တာလားသို့မဟုတ်မိတ်ဆွေအဖြစ်ပူဇော်တာလားအမိတ်ဆွေဆိုတာကိုစီလာတဲ့ပုဂ္ဂိုလ်ဟာကြွေးတာမွေးတာပဲလေအဲ့တယ်တွေကြွေးတာမွေးတာဒါဗလိ၅မျိုးထဲမှာဗလိဆိုတာပူဇော်ွယ်ပဲဒေဝတာဗလိပါတယ်အတ္တိဋ္ဌိဗလိပါတယ်ဟော အဲ့ဒါတွေကြွေးတာမွေးတာဒါလည်းပလိပဲဒီလိုဆိုလို့တာအေးဒါကြောင့်မို့ဒီထဲမှာမြတ်စွာဘုရားကနတ်တွေအတွက်လဲကောင်းတဲ့ပုဂ္ဂိုလ်ဖြစ်ရမယ်လို့ဒီလိုပြောတာเนาะအော်မြတ်စွာဘုရားရဲ့ရှုထောင့်ကကြီးမယ်ဆိုလို့ရှင်နတ်တွေကောင်းကျိုးချမ်းသာရဖို့မြတ်စွာဘုရားကတရားဟောတာဆိုပါစို့တရားမင်းကြီးဆိုရင်တေဂဏိအမတမ်းကြောက်လန့်ပြီးတော့ဆိုရင်တော့ကတွေရောက်နေတာ တက္ကပညာတုံမှာမြတ်စွာဘုရားတရားဟောလိုက်တဲ့အခါမှာသူဟာဖရာအနိမပဲတေဆုံးသွားပြီးတော့တရားပြန်ဖြစ်သွားတယ်အဲ့လိုလောက်လန့်နေတာတွေကောင်းတဲ့ဘက်ကနေဖြစ်သွားအောင်မြတ်စွာဘုရားကလက်မှန်ကိုဟောပြောပေးနိုင်တယ်အဲ့တော့နတ်တွေအတွက်လည်းအကျိုးဖြစ်တယ်ဗကပြမကြီးတို့ဆိုလွယ်လွယ်မားမားတွေဖြစ်နေတယ်မြတ်စွာဘုရားကြွသွားပြီးတော့ဆုံးမအော်ဝါဒပေးတယ်နောက်ဆုံးမှအယူမှန်သွားတယ်ဟော ဒီလိုဟာမျိုးဆိုတာဒါကတော့အဆင့်မြင့်ဆုံးပေါ့နော်အဆင့်မြင့်ဆုံးနတ်တွေအတွက်ကောင်းကျိုးချမ်းသာကောင်းတဲ့ပုဂ္ဂိုလ်လည်းဖြစ်ရမယ်တဲ့ဟောနောက်ဆုံးတစ်ခုကတော့ဘာလဲလို့ဆိုတော့တမနာပြမနာနာအထာယာဟိတာယာဒုက္ခာယာတမနာပြမနာဆိုတာဘာသာရေးသမားတွေခုခေတ်ဆိုလို့ရှိရင်တော့မြန်မာပြည်အနေနဲ့ပြောမယ်ဆိုရင်တော့ယဟန်တန်ဃာတွေသူတော်သီလရှင်တွေပေါ့ အာသမနာပြမနာယန္တန်ကသူတော်သီလရှင်တွေအဲ့ဒီအပေါ်လည်းပဲကောင်းတဲ့ပုဂ္ဂိုလ်ဖြစ်ရမယ်တဲ့ဘာသာတရားအရလူလောကလူပေါင်းကိုစွန့်ခွာပြီးတော့မိမိတို့ရဲ့ယုံကြည်ချက်အရတရားဓမ္မကျင့်သုံးနေတဲ့ပုဂ္ဂိုလ်တွေပေါ်မှာလည်းကောင်းရမယ်လို့ဒီလိုပြောတာဒါဖြင့်ဘယ်လိုကောင်းတာတုံးဆိုတော့ကောင်းမှုကောင်းနေရသူတို့ပေါ်မှာ
Sasane kama, midane sasayame, sagabio re kama, midane sagabio ame, sate aleve midashiame, no? Lumu damu de taga baby do mataya bude, taga mi epuentam, soluraga. Angel la loci, bebo go webshipi, ama, sonya la re soluci, send him, laume lume surehamu, dilu solura bot, no? ตรอเซนนี่ด้วยอเมรอไอ้มาตะกาพ่นท่าเลยลุยินไปแม้ก้ําแม้สุดะทีตะกาမျိုးพ่นท่าเลยบ่นาวซ้อมมาสวนกวนอสาอาหารละลุราฤโหลุรันทอดปั่นเลยสอทีนี้สุลุราเอรินี้เนี่ยภาษาเยมาเตยธรรมจิญญะจุกโกอัธุณีเลยปกุฤบ่มาเลยก้าวเนี่ยเอรลุก้าวเนี่ยปกุหา တကယ်လူတော်လူကောင်းပါတဲ့ဟောဒီချက်ဒီကောင်းမှလူတော်လူကောင်းပြီးပြီးစုံတဲ့လူတော်လူကောင်းဆိုတာဒီရှင်မျိုးစလုံးပဲအလုံးပေါင်းလိုက်တဲ့အခါကျတော့နံပါတ်1လူဘွားရောက်လာတဲ့အချိန်မှာမိဘနဲ့အရင်တွေ့တာမို့မိဘပေါ်မှာကောင်းတယ်အရွယ်ရောက်လာတဲ့အခါအိမ်တော်ရဲ့သားကြတာမို့မိမိရဲ့မိသားစုပေါ်မှာကောင်းတယ်အလုတ်ကိုင်းဆောင်ရွက်တဲ့အခါမှာလက်တွဲပြီးတော့ဆောင်ရွက်ကြတဲ့လုံသမားတွေရှိတယ်အလုံသမားတ
ตาตมี้တွေအတွက်ကောင်းတဲ့ပုဂ္ဂိုလ်တွေပုံမှာကောင်းနေတမ်းကြီးအုပ်ချုပ်တဲ့မင်းတွေအစိုးရတွေပုံမှာကောင်းနေနောက်ဆုံးကိုမမြင်ရပေမဲ့လို့ရိုးရာနတ်တွေပုံမှာလည်းကောင်းနေပါဠိတရားကျင့်ကြံကြိုးကိုအားထုတ်နေကြတဲ့ပုဂ္ဂိုလ်တွေပုံမှာလည်းကောင်းနေဒါတို့အတွက်ဖြစ်ဖြစ်သူဟာကောင်းအောင်လုပ်တဲ့ပုဂ္ဂိုလ်ဖြစ်လို့လူတော်လူကောင်းလို့အဲ့ဒါကြောင့်မလို့လူတော်လူကောင်းဆိုဒီမှာအ
ยาสาบยาดีดอดมาควายชาบีรอฮอจาราพี่ป่าเลยแต่เจ้าเดียเช็คเห็นตัวเส้นไปได้เปล่าเนาะมีมีรูปว่ายาสีอะไรข้ามาทุเรศวิหารลูรอลูกอมเชียอ่ะมีอะไรด้วยทุเรศวิหารลูดาลูกายีจะคุ้นลงด้วยเก้าเนี่ยปกุพี่อ่ะลูกาดีงาด้วยมะฮู้งาดีลูกาด้วยงาดีลูดาเรย์ด้วย ลูดาเรียห์งาด้วยมโหสถยาบุน่าสมะใจบีฮะงาด้วยมาพิเศษยาบุงากะใจบีด้วยพิเศษยาเมอาลุเชนเชนเล่นเล่นยาสวาบยาฮอจาร์ทาร์เตียร์มาได้ฮักุลูมิมิจุเอะสัญญาวดียาดีกูสัมยาเบจิมพีลูรอลูกองอพิเกกูขันยูเชนโตนันจามาพิบาร์เตียร์จามุยาสวาบยาชิมวันเน ลูรอลูกอมเชียวแต่บุรีดาเต่าดำมาลาเรอะใดอาลุงด้วยก้าวอ๋อทุเรศด้วยเจนจันจูโกอาทุจามเอลุโกซีโกซีนั่งลงด้วยบิจูซาอาทุนันจาบาซีกงนาทีไม่ได้ป่วยอ๋อแต่ดวงยาจ้า เบียงกว่าฉันได้จะบาซีตัดวามยาสวาเบียงกว่าฉันได้จะบาซีมิได้ยินจังต้องกับฉันยินยันจะบาซีมิได้ยินจัง ต้องกับฉันยินยันจะว่าสิแต่สิจำมาสิฉันนะลุยอาสันดาบีว่าสิแต่สิจำมาสิฉันนะลุยอาสันดาบีว่าสิ พงษ์ลันดาดุขะเป็นเงาสามมิดดาบุญในดุติงมาบรรดาดีตาเวดันปวายันดุตุกันดะกาเมดดาบุญในดุติงมาสุบังบุอามิดดาดาหูยามยูปาวิงเวลามินเนยามเนเชยงปองสงยาเจียงยาวตาเวดันจึงไม่อดงลงสมยาสวาตัดวารุอิ
Manodara di miyamya pshusen eji lindi yezen bhi din sinya laudi hudo ye ai ni adren ai. Dukha bhingada sinthavara imya jita daya bhenlan chanda dukha di hudo gubodara javandu di. Polanda wanda shwemyu umong lulaya chindu vajyo phupuinya gondi pshive. Dukha naga li au li de yoshe timpyam bidi di hudo yanandu di. Pawayandu kaun swamethe chayinla yuini javase gondadi.